မြဲတမ်းရှိနေတကြတာပါပဲကျွန်တော်ဘဝမှာလည်းငါချင်းချေခွဲစရာတွေကိုမိထားမယ်သခင်တွေဆိုရှင်တယ်ကောက်ခံနေခြင်းတယ်အများရဲ့မြင်မှာတော့ကျွန်တော်ဟာမိဘတွေမရှိတော့တာကလွယ်အရာရာပြီးပြည့်စုံနေတဲ့လူတယောက်ပေါ့ကျွန်တော်ရှင်တယ်မှာပါရှိတယ်ဆိုတော့မပြောပဲတိတဲ့ကြံကဘာကြီးကတိတ်ပျော်စရာကောင်းပါပဲလို့ကျွန်တော်ခဏခဏတွေးမိတယ်တချို့ကမပြောရဲကြဘူးတချို့ကပြောပြီးမရဘူးကျွန်တော်ကတော့ပြောလို့ဖြစ်ဘူးဘာကြောင့်လဲဘာကြောင်ကြောင်ရိုက်ဖို့ခေါ်လာဟိုအကဘယ်နှမျိုးတက်လဲအော်ဟိုဟိုဟိုရတော့တို့မေးတာကိုပဲဖြေစမ်းပါအကဘယ်နှမျိုးတက်လဲမေးနေတယ်ဘာလို့မဖြေတာစကားမပြောတတ်ဘူးကြာဆရာနောက်တစ်ယောက်လည်းခေါ်လိုက်တော့ပါဗျာဟုတ်လေလေလေပါဦးဗျာကျွန်တော်ဖြေပါမယ်ကျွန်တော်ရဲ့ကြောင်းကြီးကကာသာပေါ်မှာလာကျွန်တော်တခြားဘက်ကြည့်မှာလာရှောက်တာပါဗျာအေးဟုတ်ပါတယ်ဟုတ်ပါတယ်ဒါဆိုလဲမိထက်ကပြလေးတို့ကြည့်လိုက်ရပါနော်ဒီလိုပါပဲအတန်ကောင်းနေဆိုတာညီမလေးမပြောပဲလေကိုကသိတယ်အဲ့ဒါကြောင့်မိမိကသူ့သားလေးအတန်ကောင်းနေဆိုပြီးနာမည်တော့ဘီလီဝါလားဆိုနတ်ဆုံးနာမည်လေးပေးတာဟဲ့နာမည်ကလည်းလမ်းလိုက်တာကွာအတန်ကလည်းအမှန်ကန်ပဲကိုယူမြင်မှုချင်လာပြီနော်သူလည်းမြင်မှုချင်တာပေါ့ဒါပေမဲ့လေအာယုန်ထဲမှာဒီလိုပဲရင်မကြီးတဲ့ကိုတင်ထားတာဒါဆိုတချင်းတစ်ပုတ်ကိုဆိုပြสู้ก็สู้ปะจริงเลยสายเนี่ยมาผิดนี่เมียวเมียวคู่ไว้สู้ปะโอ้ทุกข์ออกมาเว้ยแกไอ้เหล่าตรงมาต้องสู้นี่แหละกูนี่สู้ปะดีทะชิ้นอ่ะกูนี่ยินบัดเทอ่ะปฐมาอุซุยีทะเนี่ยชิ้นนี่มานี่ปฐมาอุซุน้าเซงเวยาดลูกูตันจ้าละเนี่ยสายเนี่ยอ่ะอยู่นี่แหละกันน้องยีเลสอนSafe
สีไว้ลงอย่างหมดเลยมึงเนี่ยมาชี้เนี่ยอาเนี่ยจะกันพี่มึงมันเลยพี่เอ้ยเหรอเลี้ยงที่ไหนวะไอ้กว่าเจ้าพี่เนี่ยอยู่ดีกันเลยเบรกลิพี่นี่หรอจะเราจีกูยัง ผู้รู้เรื่องอะไรเดี๋ยวรู้ยังไงผู้เป็นอะไรเดียวมาผู้เป็นอะไรเดียวไอ้มาลีอันยังกล้าอะไรอยู่ด้านนั้นเลยเยอะแยะไม่ปุ่งเลยสิฮะก็อะไรอะไรไม่รู้ก็เอาโอ้ตะกี้ด้วยเหรอมาลีนี่นามีมี
မာလေးရဲ့အလှတွေမျိုးတော့ဘာကြီးတောင်းဆိုရမှာဘာကြီးမှားမှန်းတော့မိ့ပါ။ဟဲ့ရှင်ပြောနေရအောင်ရှင်ရုံနဲ့တောင်းစီရမှာသူတောင်းနေရမှာလို့ဟုတ်ပြီကွာဖေမင်းတို့နှစ်ယောက်ပါလေဒီလိုပုံစံမှဖြစ်မှာကွာအေးမင်းတို့နှစ်ယောက်ပေါ်မှာရောသမားမှုလိုက်အဆင်ပြေပြီကွာဟဲ့ငါ့ဘာမေးသဘောပေါက်ရှင်းရှင်းလင်းလင်းပြောစမ်းပါကွာဘာလို့ရောသမားမှုရမှာဟာမင်းတို့နှစ်ယောက်ပေါင်းပြီးတော့စင်ပေါ်မှာအချင်းတစ်ပုတ်စုဖြစ်ပြီကွာဟုတ်ပြီကျွန်တော်မှတချင်းဆိုလို့မဖြစ်တာဟာမင်းဆိုလို့မဖြစ်ဘူးဆိုငါတည်ပြီးသားပါကွာဖေကိုဘေးကဆိုမယ်မင်းကစင်ပေါ်မှာတရုပ်ဆောင်အဲ့ဒါပြီးပြီလေဟုတ်တယ်မလားမင်းပြောတာငါသဘောပေါက်တယ်။အဲ့ဒါရေးရှိမှမလွယ်နိုင်ဘူး။အေးလေပြီးတော့ကိုပိုင်နေလည်းမဟုတ်ဘူး။ငါကလည်းသိပါတယ်ကွာ။မင်းတို့လက်ကားတက်တက်နောက်လိုက်တာပေါ့နော်။မင်းတို့ငါစီလာတဲ့အတွက်လည်းငါကျေးဇူးတင်တယ်နော်။အဲ့ဒီအတွက်ကြောင့်မင်းရှင်းတော့ရှင်းတော့ပြီးရင်ပြန်တော့ထုံးစံတိုင်းလေဟိုမိကောင်မလေးတွေပဲနောက်ပြီးတော့နော်။ကြားလား။မင်းတို့ရှင်းကောင်မလေးတွေနောက်စီရလောက်လေတရားမှမရှိပါဘူးကွာ။အဲ့ဒါပဲရှာကျန်နောက်နေပြီတော့ရေတောက်ရေတောက်မလေးရလမ်းမရဘုံမတောက်လို့ရပါလေမင်းကဘူးရမင်းတို့ရေတန်းတိုက်တာနော်ရေတန်းအဲ့ရေတန်းမင်းအမြဲတောက်တောက်တော့တောက်ဘာလို့ကိုဦးပြောတဲ့အတိုင်းလုပ်နေမှဖြစ်နေလူကြီးမှာပဲဒီမှာပေါ့ကိုကြီး။ဒါပေမဲ့ဘယ်သူရှာမလဲ။ဟာဒါမျိုးကမင်းရတယ်။ဒါဘာမှဖျင်းနေကိစ္စမဟုတ်ဘူး။သူငယ်ငယ်တုန်းကလေဒါမျိုးတွေအလားတူစော့ခဲ့ပြီလား။ဟုတ်လား။ဒါမျိုးဆန်းကြည့်ရပါဦး။နော်ဆန်းတော့ဆန်းကြည့်ရမယ်။နော်ဆက်ချင်တာငါမင်းဆက်ဦးမင်းဆက်လေတော့ပါပဲတော့ပါပဲကိုမေကိုမေပဲဆက်အမောင်းဆက်ဝောင်းဆက်တညာလုံးဆက်ဟုတ်ပြီလားဟုတ်ဟုတ်ဆာဆာဆာငါမကြိုက်မင်းမဆောက်ရတယ်နောက်ခါမှဈေးသွားပြီးနှိဖြစ်ဆိုင်ရေပေါ်ရအောင်နေဗန်ဖွင့်ရည်လေကွာအဲ့ဒါမစားထုတ်လို့ရအောင်ဟာကိုယ်ကိုယ်ကျွန်တော်တရှင်းတဲ့ဆိုပြမယ်ဆိုဒီငါတရှင်းအစ်တစ်ကိုတော့ရေးတာတကယ်ခက်တာမင်းဒီကအတန်တက်ကိုမင်းမစားတော့ကြိုက်မှာဖြစ်မှာဟာရှာပါလေကိုယ်ရာဟင်တကယ်ရလို့လားကွာဟာရှာပြောမင်းလွယ်ဦးတော့ရောဟာလွယ်ပါလေညာအိုးမင်းဒီမစားတော့ကြိုက်ဖို့ပြစားမှာတကယ်လားတကယ်မင်းတို့ဆန်းတော့ဆန်းဟမ်ရောက်ကြည့်လိုက်မယ်ဟုတ်ပြီဘာသာဘောကဲမှာပြင်မလို့ကဲရှင်နေမှာဘာဖြစ်နေဆိုကိုဗစ်လို့တည်နေကိုဗစ်ဘာပြောချင်လဲဆိုကျွန်တော်တန်းပြောနိုင်တယ်ဟုတ်တယ်မလားအဲ့ဒီစကားဆိုတော့မှန်တ
တကယ်ပါလုံးမှာစိတ်ပြကိုလို့ဆိုတော့မင်းကညောင်ပဲရှိအတန်ရောရုပ်ပါတူလိုက်ကိုမကောင်းဘူးငါအတန်နဲ့မင်းရုပ်ကိုကောင်းပြလိုက်ဘလော့ဘလော့ဘလော့အကျိုးရှင်နေတာကျိုးရှင်နေပြီအမေအားလာလို့ကျိုးရှင်နေနာရရှိလို့ရောကျေးပြီးပြီးတော့စာချုပ်ကိုပယ်ဖြတ်မဲတဲ့သူကဟုတ်လားအမလေးမမလေးပြလေးနေ့ဒီထဲမှာရေးထားတာဒီထဲမှာရေးထားတာပြမယ်အမလေးပြမယ်ဟုတ်ကဲ့အဲ့ဒီမှာဖတ်လိုက်အောင်အဲ့မှာအမလေးသူကငါ့ကိုရေးထားတာ तू ကအမလေး तू ကပဲជីជីကျကျပြောရတယ်ရှိသေးတယ်ဟင်းသူ့အတောင်လေးဘသူမှခံစားလို့မရချင်မမမလို့စီပဲတင်ပေးခဲ့ရမှာလားအဲ့ဒါပြောတာပေါ့အဲ့ဒါထက်လေထုတ်လို့သူဘက်ကမမမကန်ဘူးလို့ပြောတာငါအနာဆုံးပဲငါတိတ်ခါလေးသွားပါပြီအမလာတယ်ငါသူ့ပေါ်ဘာလုံးမိလို့လဲကဲပြိတက်ကလေးသူ့ကိုလေးတိတာမှလေ6လလောက်ပဲရှိသေးတယ်ဟိုစိတ်ချမ်းကြပါနဲ့မမရဲ့ဘာဆက်လုပ်ကြမလဲဆိုတာကိုစဉ်းစားမှာပေါ့ဟိုသူပြောတာတွေမမှန်ဘူးဆိုတော့လေတသိပြမယ်မမဟမ်ဘာမှန်လာလဲသူဘာမှမမှန်ဘူးဘာမှမမှန်ဘူးငါတိတ်ကလေးသွားပြီအမလားငါအစတည်းကပြောထားတယ်နော်သူမထွက်သွားအောင်လို့စီယုံရေးစင်းထားပါကင်းကျုံလုပ်ထားပါလို့ပြောတာလေအခုငါခေါင်းနဲ့နောက်နေရပြီရင်နေပူနေရပြီအမလားအဲ့ဒါနင်းကြအောင်အဲ့ဆိုမှဟိုအေးလေးတောက်လိုက်ပါလားအမလားလေးအေးတောက်ချင်တိုက်လိုက်မယ်နော်ခေါင်းနဲ့အဲ့လမ်းလုံးထိုင်လိုက်ဖဲ့တော့လေရေးဘူးရေးချမ်းကန်လာတာနောက်မှလို့အခုဘာဆက်လုပ်ရမလဲဆိုတာငါ့ကိုပြောမဟုတ်တတာကတော့ပြောပါအဲ့ဒါကိုอ่าเลื่อยมาเลยมะมาเอ๋เตี่ยวมะกองเตี่ยวเปียงบ่โหมะนาวเลยอติตินจ๋าบ่มะมาอติตินเนี่ยมาต่อดาเว้ยน้องมะมาเนาะอติตินเลยอมลีอมลีมะล่ะเปียวเย่ไล่ตาอติตินน่ะลวยเด่มัดโหลล่ะลวยเด่มัดโหลล่ะอมลีงาก็ตีจินน่ะบ่มะมาแหละไอ้อะฮ้าวสร่าล่ะอติก็ไปลาล่ะเลยอเมี่ยสร่าล่ะออกฉี่อ่ะเว้ยสัดตักกะล่ะมะล่ะมะมาเลยจาเนี่ยจะจะอย่าแท้ไล่ติล่ะงงเลยอ่ะอ่ํานี่เลยปึ้งมียောက်ลาเลยเนี่ยไอ้ใจมามาก้องๆไปเรื่อยเลยอ่ะน้องมามาเนาะอ๋อฮะจี้ไล่มั้ยลิอมราดีกิส่าของญีอ่ะตาวอยู่เด้ป้อก้องไปลิขอลาแม่ตาวมาญีตาวก้องเข้าไปแล้วยวยแม่ตาวอ่ะงัดตาวฮ่าๆสิ่งไล่สิ่งไล่จี้ไล่ลิเอ้หอบพี่
ချင်းစောက်ဘူးလားရှောင်းလေနောက်ကြောက်ထင်းနေကောင်းလားမို့ငါတော့မခံစားတော့ဘာရောက်လဲဘာလုပ်လဲဟမ်ငါကြီးအများအများပြန်လာဟာကိုဘယ်ရှင်းစောဖို့တော့လောက်လာရှောက်ပေးနေပါသေးဘူးဘာဘာလို့ရှောက်လို့လဲငါဘာလဲမင်းဘာကြီးသွားရှောက်နေရလို့ဖြစ်မှလည်းမဟုတ်ဘူးလာငါကြီးပြန်လာခဲ့ဟုတ်ပါတယ်ဒီမဲ့ကိုဘယ်ဆိုရဲသရှင်လေအဲ့တော့စီတီနဲ့လာရှောက်ပေးနေတာဒါပေမဲ့လူချင်းနဲ့လည်းမတွေ့ရသေးဘူးဗျာအော်အဲ့ဒါကြီးဖားခဲ့ကြမှာကွာဒီပါညောင်းငါဖုန်းကြီးမှာအီတန်းကောင်ကိုကြောက်နေတယ်ငါလည်းမတိုက်ပတ်လေဟာတော့ကားလာဟဲ့ဟုတ်ပြီလာပြီလာပြီကျုပ်ဘာကြောင့်လာလဲဆိုတော့ထပ်ပြောပြအောင်မှလာတော်လို့စီဟာပြောပြရမှာပေါ့ကွာပြောပြရမှာပေါ့ငါရုံငန်းကိုလာတာသမင်းနဲ့မှအောင်မစားဘူးပဲနဲ့လာပြီးတောင်းပန်ဘူးတဲ့တတော်စားလာသမင်းကျွေးတဲ့လက်ကိုပြန်ကြိုက်တဲ့အကောင်လားဆိုမင်းကိုဟောက်ကိုပြောရမှာပေါ့ဟာခမဲစကားပြောရိုင်းလာရာဟာတော်တော်မရိုင်းနဲ့တော့ဒီမှာတော်လို့စီပြောကျုပ်ခမားနဲ့အစင်ပြောင်ပြန်ကြည့်ဖို့လာခဲ့တာနော်ခင်ဗျာအခုလိုဆက်ဆံနေရတယ်ဗျာအမလေးကောင်းနေနောက်လိုက်တာကောင်းနေနောက်လိုက်တာဟာဒီမှာမဟုတ်ချာငါတို့ကစကားပဲရိုင်းတာနော်မင်းလိုလောက်ရက်နဲ့စိတ်တက်ကရိုင်းတာမဟုတ်အခုမင်းဘာဖြစ်ချင်လဲပြောဘာဖြစ်ချင်လဲစာချုပ်တရတိုင်းသုံးစပေးပြီးဂတိဖြစ်ရင်ရတယ်နော်ရတယ်ရတယ်မမစာချုပ်တက်မှလည်းမတူလိုက်သုံးစယူထားလိုက်မမစာချုပ်တက်မှလည်းသုံးစမဟုတ်ဘူးမမိုက်ငါးစဟာငါးစတော့လားဟောအဲ့ဒါဆိုလည်းငါးစပေါ့ငါးစပေးခင်ဗျားဘက်ကမကြောနေအောင်ဆူတော့ရှိသေးလို့လားအကောင်လုံးကြောက်တော့မှကြံခဲ့ပြီနော်မလေးကိုအချင်းတွေကိုတီးဖို့ကောင်းတယ်ဒီမှာရှင့်အချင်းတွေရှင့်တီးဖို့ပဲလို့ရတယ်တိလားကျမတို့စီမားလေးရှင့်ထက်သားတဲ့အဆူရှိပြီးသားမမဖွင့်ပြလိုက်ရမလားဖွင့်ပြလိုက်ရမှာပေါ့ဖွင့်ပြလိုက်ဒါမှ तू လဲနားထောင်ဘူးမဲသူ့အချင်းတွေလည်း तू တိသွားမှာပေါ့လို့လေကြောက်အောင်ဟောတော့လုတ်ပြလိုက်စမ်းပါလုတ်ပါနားထောင်ကြည့်ရတာအော်မလေးနားထောင်အောင်မှာစိတ်ချခွေပေးအော်ဖိုင်ဖိုင်ဖိုင်နဲ့မှာမှာဒီဖိုင်နဲ့မှာဟုတ်လေရတယ်ဒါလားဟုတ်ချင်ပါပဲနားထောင်လိုက်ဝင်မယ်နော်ဟုတ်ပါဟုတ်ကဲ့ဆိုပညာရှင်တယောက်ပဲလေသဘောပေါက်လောက်ပြီထင်ပါရဲ့မနေ့ပြန်ရော်ချင်းဝင်ပေးခိုင်းလိုက်လက်မှတ်ထိုးစောင့်ဟာအော်ချာရယ်ဝဲလ်ကမ်နော်
มาเลยก้าวหนีน้าไล่จ้าเย็นเนี่ยปูไล่ด่ากูตลอดฮ่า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 ฮ
ไม่กูไม่รู้เรื่องเลยเหรอวะเซนกูไม่รู้กูไม่รู้เราชอบอะไรตัวนี้เราโอ้ตายแล้วตัวนี้เราสิ่งเก่าเลยเดี๋ยวฮัลโหลอ๋อช่วยจ้าดิเท่าไหร่อะวะอาจารย์เนี่ยเบี้ยวเจนรู้ป่ะเซนโอเคโอเคเกมียาเบี้ยวว่าเกมียาโอ้จ้าอีหลามติวจ้าจ้าผมมาละอ๋ออ๋อจ้าอะไรเกมียาจ้าอะไรเกมียาจ้าอะไรอ๋อจ้าละ โอ้จมารู้อาจารย์ปุ่นไล่เดวิซีเดียวชีบีบาบีอะไรกิสาลีสุนุ่ยจิโนบาโอ้โหเกะเกะเมียโอ้สุนุ่ยบาสุนุ่ยบาเกะเมียจิโนอารมณ์นั่งนิมาเลยโอ้โหเลยอีสิสิเบียวลุยยองจมารู้สิวลาดุยเบซีจมาร์เลยโอ้วิซีเดียลีอายุก็ตั้งสามดาวอายุด้วยมีเดียด้วยจมารู้บอสก็ยังตัวจานิบาเลยอะไรชาวนาดินเนียมเนี่ยลาบิลุยยำลำติว โอเคโอ้จะบอกอะไรสุดแล้ววันเสาร์อะไรกันเนี่ยช่วยเจ้าหนูเรนโอเลยเนเน่ป้าป้าคุณหนูน้าเลยไปบ้านเนาะพี่บอกไม่เบี้ยคุยก็พี่ดูสุดตัวเช่าหนึ่งกันรู้ก็ไม่สบายแต่ชีลีไอ้เราสิ่งที่ตัวเช่าหนึ่งบุตรอีเช่าหนึ่งรู้ฮัลโหลฮัลโหลฮัลโหลโอ้โหกันเนี่ยพ่อแม่เนี่ยเลยไอ้ยาพี่บ้านขนาดยาวเลยว่ากันเนี่ยจะนั่งพงว่าเนี่ยเอ้ยเขาก็เขาก็เนี่ยยาบ้าพี่ยาบ้าพี่โอ้แม่เนี่ยแม่ใช่บ้าแม
တ်ခါမန္တလာကိုလာခဲ့ပြီပါနော်ဘယ်ဘယ်နေရာတော့ဟုတ်ကဲ့ခင်ဗျာဟုတ်ကဲ့ဟုတ်ကဲ့ဟုတ်ကဲ့လာတရောမယ်ခင်ဗျာသိပါပြီသိပါပြီနေရာလည်းသိပါပြီအော်ဟုတ်ဟုတ်ကျေးဇူးပါရှင်ဖြစ်ပါမလားအမလာရေမမတော့တိတ်စိတ်မပါတော့ဘူးနော်ဖြစ်ပါတယ်မမရေသူကလေအတန်လေးရလည်းမစိုးရုပ်ကလေးရလည်းဆွဲဆောင်မှုရှိရဲ့တိလားအဲ့နေ့လာလျှောက်တဲ့ထဲမှာလေဖြစ်နိုင်တာဆိုလို့သူတက်ပွဲရှိရမမရေဘာဖြစ်ဖြစ်ဟိုစကားပြောပြီးတော့နည်းနည်းဆွေးနွေးကြည့်လိုက်ပေါ့နော်မမအမေအမေဒီတခါတော့မမကမတိုက်တော့ရပဲနဲ့အမရာကစီယိုကြီးဆင်းတော့မယ်နဲ့တူတယ်မမတို့ကြီးကလည်းအမရာကလေနှောင်းနှစ်ဖက်အဆင်ပြေအောင်ပြောပြတာပါဝရီကတော့ရှိကြတာပဲဟောအတာနော်ဟိုရှင်ပို့လိုက်တဲ့သချင်းွေကိုကျမတို့နားထောင်ပြီးပါပြီဟိုသဘောလဲကြပါတယ်အဲ့ဒါလေအခုအလုပ်ကိစ္စလေးဆွေးနွေးချင်လို့ဗီဒီယိုခေါ်လိုက်တာပါရှင်ကရုပ်ကလေးနဲ့အတန်လေးနဲ့အရန်လိုက်ဖမ်းမှုရှိပါတယ်။အော်ဟိုပြီးတော့အကလည်းကျွမ်းကျင်တယ်နော်။ဟိုတခြားရောဘာတွေတက်သေးလဲ။အော်ဟိုအားလုံးပြည့်စုံနေစွဲတဲ့ဘောပေါ့။အော်ဟိုဒီလိုပါဟိုဒါကရွှေချာတထုတ်လို့ရပြင်ဘောလို့စီပါ။ကျမကတော့မန်နေဂျာအမရာပါ။ကျမကတော့မမကိုချစ်စနိုးနဲ့မမရိုစီလို့ပဲခေါ်ပါတယ်။ဟိုအခုလေမမဟိုအတားရဲ့ဟိုအတားလို့ပဲခေါ်မယ်နော်ဟိုကိုရီဥရီတက်ခေါ်လို့ရှိရင်နာမည်ရအဆင်မပြေပါဆိုလို့ပါဟိုမမလေဟိုအတားရဲ့ဟိုတချင်းခွေအကြောင်းကိုအသေးစိတ်သိချင်လို့အခုလို့ခေါ်လိုက်ရတာပါဟို form name မှာအချက်လက်တည်းရမပြည့်စုံဘူးလေဟုတ်တယ်နော်မမအေးကွယ်ဟိုအတားအနေနဲ့လေအစိုးနဲ့ပတ်သက်ပြီးတော့ဘယ်နေရာလေညာဆိုခဲ့ဘူးဒီလဲဟိုဟိုရေချိုးကမ်းမှာတို့နောက်ပြီးတော့ជីတော့မှာကမာလေးလေးကိုတချင်းဆိုပြအောင်လာပဲဆိုပြတာဆိုပြတာဟာလာဟုတ်ကဲ့ဟုတ်ကဲ့ခဏတော့မတက်ရပြပါလားဟုတ်ကဲ့ကျမကဆိုတော့ပဲပြောတာပါအရှင်မပါဘူးလေဟုတ်ဟုတ်ကဲ့ရကလေးအောင်ဆိုပါဦးဒါပဲနားလာနော်အော်တိုင်းပါရှင့်ဟိုမအလုပ်ကိစ္စလေးစပြီးဆွေးနွေးပါအတာကမမတို့နဲ့တကယ်လို့လက်တွဲဖြစ်သွားမယ်ဆိုလို့ရှိရင်မမတို့ဘက်ကညှိနှိုင်းကြကိစ္စတွေအများကြီးရှိတယ်။ဟိုအဲ့ဒါဟိုအတာဘယ်လိုသဘောရလဲ။ဟိုဒါက
Ani Rusi ko bag. Ho, mama Rusi ko baga. Pichin na sana. Jema, Shin na ba sa ino si Wen Biao niya? Shin na tumya ba dolo na? Ako suwe na hupa. Tengayin suwe na hupa na kami. Jema, Shin ba Shin ba dolo? Shin Wen Wen Biao na? Shin ang tao kana pa ika? Pia ulo kami. Pasa. Kaya hupa yung hupa ni. อาตาเนี่ยมะม่าတို့เนี่ยလက်တွဲပြပြီဆိုလို့ရှင်မမ่าတို့ဘက်ကတော့ဟိုအစိုးတော်တယောက်ဖြစ်အောင်အားလုံးတာဝန်ယူရခွာပြပြပြဆိုအကုန်လုပ်ပေးမယ်အဲ့တော့အတာတို့ဘက်ကလည်းမမ่าတို့ဟိုဘာဆန္ဒရှိလဲဆွေးနွေးလို့ရတယ်เนาะဟိုကျွန်တော်တို့စီလီထုတ်ဝင်မပြီးပဲစီးနေတာပါခင်ဗျာဟုတ်နေခဏနေအတန်ဘယ်ရလာလဲမသိဘူးเนาะအော်တစိကျေးဇူးပြုပြီးတော့ဟိုအတာနဲ့ဒီဘက်ကအကို เนเนลูจิ้งควยไล่ป่ะล่ะเอ้ဟုတ်ပြီအတာမှပြောမယ်အဲမင်းမမတို့ ਨੇ လက်တွဲမှာလာမတွဲဘူးလားအဲ့ဒါပဲပြောအော်အဲအဲ့ဘယ်လိုမင်းကလက်တွဲမယ်ချက်ချင်းလက်တွဲဖြုတ်မယ်ဒီလိုလားဟာအတာမင်းကလည်းဟိုတချင်းတော့ဆိုတတ်တယ်အလားပါတလားပါနေတော့မှာပဲမင်းအလုပ်စကားမပြောတတ်ဘူးလားကွာတချင်းဆိုတာကျွန်တော်ပါဖြစ်တယ်တချင်းဆိုတာ อ๋อตู้ซอได้ทะชิ้นโหเสียอาหมูนี่ไล่ไปดาล่ะอ๋อยะเลยอาหมูนี่ไล่หลุยาล่ะเว้ยแกไม่ไปใส่กันไม่ขึ้นเปล่าเลยจ้ะว้าวเลยอ๋อบาเลยเฮ้จโนตู้ซอได้ทะชิ้นโหเฮาไปซอได้ป่ะเนี่ยไปหาเยอะมาละอะมาละบ่บ่บาเลยเฮ้ชินอเลยชินอเลยหลุเลยดิหลุยาดิอะน้องก็ลาเอาหลุโหลยามะล่ะหลุเลยหลุ ฉันรู้เลยมั้ยอะมะเลยฉันไม่เล่นหรอกกูเจอญาแล้วไม่อยากกูเจอทีนี้เจอซื้อแล้วบาลูอซ้ายเนี่ยไม่ค่อยเปล่าเลยอ่ะเจอมันไม่อยู่ไหนอะมะเลยไม่ได้มาเยอะมาบาถ้าสมมุติสิตู้ยกเนี่ยบาลูจะมาโดบิซีดีจะโป้ไล่อ่ะล่ะเฮ้ฉันรู้ฉันรู้โซชินาเลยไซกูยาไม่ได้เอาจริงๆนะบาอะมะเลยบิซีดีย้ายดิหรอมาอะมะเลยตาวเนี่ยตาวล่ะพี่ยินเลยปูล่ะเนี่ยอะมะดาเยอะมะดาเยลงยัดไล่ล่ะลงยัดไล่ล่ะ นี่นอกระดาษอาจารย์ไม่เป็นสมัยนี่หลุหลุเลี้ยงลุงญาเลยขอเวลามาเนี่ยก็ต้องมาบาเลยอะมะเลยขอต้อนไล่ก่อนขอต้อนไล่ก่อนขอต้อนไล่ก่อนอะมะเลยขอต้อนไล่ก่อนอะมะเลยบลูจุ๊ดดิบลูจุ๊ดดิเลยบลูอะตันนี่เลยฮะอะมะเลยมาต้อนมาดิมาต้อนมาดิเอ๊ะดิโลอะตันเนี่ยแหละลาพี่แล้วเอาโซราลาชอบดิแล้วล่ะขอต้อนไล่ก่อนสิขอต้อนไล่ก่อนโอเคมะเลยมาต้อนขอต้อนจ้ะขอต้อนบลูลูกเอาลูกไปบลูยาเลยอะมะเลยมาต้อนมาด
ကိုယ်မင်းလည်းဘာမှဝမ်းနဲ့ခံစားကြည့်ကွဲလို့မရမှာလေအဲတစ်ချိန်မှာသူရဲ့အနာကတိဖလာပါရဲ့အနာကကြီးဖြစ်လာလို့ဒီလိုပဲဆော့အောင်ခေါ်ကျွန်တော်လည်းကျွန်တော်တောင်တိတ်ပြန်ခေါင်းချင်တာပဲဗျာခံစားမှုပြင်းထန်လို့မင်းအတန်ပျက်စီးသွားတာခံစားမှုလို့ပဲတော့သူဒီချင်းရစားရှိဘာဆက်လို့ကြမလဲဒါဝမ်းမစင်တာ
เนาะจะไหนซื้อร้านเลยเจ้าชิคงเราสนิทใช่ไหมเอาละอาจารย์ลีทุ่มล้นเนี่ยไปหนาเลยโอ้ทุบยอดากว่าอะกูอาจารย์รุ่นเนี่ยปังมีเล่าถ่ายซีซั่นเลยโอ้อะกูปงสารได้ดีไปสันทัดจีเจเน่โอ้บรรลุต้องมีอะไรสักอย่างตียาละบ่แต่ขาดลีเจ้าอะลีกูว่าอาม่าเล่าถ่ายไปเล็กยามาลงเนี่ยขันซ้ำมือโยเลยตีเจเน่พี่รอมาเมื่อชาติดาวมั้ยคุณลูกค้าเนี่ยปีติวเลยคันซ่าจีเจเลยแกไม่รู้จะพออย่างไรฉันว่าสูดเอาเรื่องอย่าพอไม่เรียนยาสิกุยไม่เกล้าบ้ามาไม่มีอะไรไหมแต่เต็มใจตัวรู้ฉันว่าอีแม่ดีทำไมเราบ้าเปล่าเชื่อโอ้ใจแต่ไอ้ฉันว่าคุณลุงพอกูบอกแล้วสูดไม่รู้ที่ด่าเลยฉันเอาสตอรี่นี่อยู่ด้วยภาษีทุกคนพี่ยังมีพี่สูจีจะเอาอันยังเอาซีจะเอาไหนดูเรียทัดด้วยจ้าฮะแก
Yo bang, menu bagao, apa pihon saya sih? Setiap pihon ada di bawah sini, pihon jauh no, tiga lo. Lagi sih. Papi deh. Mau leh, jono lo niat tu cie surah lagi, gua ngisi surah lagi, ayah lagi pihon lagi sih nih pihon lah. Di mana? Di lo kisah ni surah, pihon dalam lo ibu sih, elah ti lah. Mama eh, lagi mati mah bo, pasal kau pihon ni lori, lori malu ibu surah. Nak ulung mesti jawab. Mana lobi ami? Lobi ami mahu tak kerok? Kau ni nak lobi ami? Mana? Ini lor. Teka lalu tu, jual pun bila Andy. Wah, mama rosi. Kena lawa senarai yang pihon ni terjang. Ami ame lu jumpi mah. ข้าเองมาแล้วข้าเองรู้สิมาพี่เราแต่ยังสิเป็นอะไรมาไม่ได้เนาะทำไมล่ะใช่ทำไมล่ะใช่ทำไมเอเรียตาวันนี้นัดด้วยจีไรตาวันนี้จะติดถ่ายจะติดถ่ายทำไมจีโน่รู้ไม่รู้ไหนกูรู้พี่จีโน่รู้ไม่รู้เกี่ยวกับพี่เมื่อเช้าเช้าผมไปเมื่อวานนี้เป็นยังไงพี่จ้าจีโน่รู้พี่จีนี่เลยสั่งเอาพี่จีบอกว่าไม่ได้บ้าง ฉันรู้ยังกี่ปีมาไปลงมามาสุดท้ายจะเอาเนาะมามาจะบอกเราจ้าไปแต่แม่อันนี้ชีวิตเราสิว่าเป็นไงนะเนาะมาเสียไม่พิลุชินยิ่งอยู่ไปพี่กูแม่โอ้โหแล้วเราจะสร้างจีนี่ได้โอชาเมียสิเอามาดีได้ยังไม่รู้ทันหรือว่าพี่พูดมามาเอง Kau milih, dan soalnya, mama Rui nupinya asyik itu yo. Dulu biasa lah pokok. Solo je madi
acha lai da bora riji acha lai da pyo pya riji acha lo ma so sha ni mi acha re so lu jin ma di ku ti yin ni de sei ku si pya yau tai na ye valentine ha pyo sia ji ba ku lo yin ni de sei ku ha po ma la be na ye valentine ma me la di yau kwe da chi to mai ma pyo twe da mya pyo dai ma mo twe da mya pyo dai ngam chai ta chano ye sa tain lo chano lo yin ne mai ma pyo twe da mya pyo dai ma mo twe da mya pyo dai ngam chai ta chano ye sa tain lo ကံပေးတဲ့အထီးတော့ဆက်ပြီးလုပ်ကြည့်နေကြရအောင်ပါနော်ကံပေးတဲ့အထီးတော့အော်ကိုစိုးလွင်ရဲ့အော်ချရဲ့ရှိုးကိုကံထရရုံခဏခါမှရှုံးမှုလို့လေကျုပ်တောင်းတဲ့ခြေများတဲ့ခြင်းလေတခြားအောက်ခြင်းတွေရတဲ့ကောင်းတွေခင်ဗျားဟားလိုက်ပေါ့ဗျာအော်ဒါတော့ဟုတ်တလို့ရှိုးဘွဲတွေဇက်တိုက်သွင်းနေကြလို့ကျွန်တော်ကနှစ်ဖက်အစဉ်ပြောင်းညှိတဲ့သဘောပါဇက်တိုက်မကလို့နေတစ်ပွဲညာတစ်ပွဲဆုံနေ
ตาสู่เลยสู่รอติดเป้สงสัยจิไล่บ่าวออฉจุ๊ดโตตูอ่ะขะมะแท้บ่วีไอ้แท้งวยแท้ไปรอมาอ๋ออะตาเลยไอ้ตาเนี่ยก็นี่ซะบีปอกเกเลยตูอ๋อตอละจ๊ะ
ที่พ่อตัวมาเป็นเป็นพ่อพี่ดูหลานเลี้ยงตัวมามาเพ่ไปยาวมาเลยสวยตัวมาเก้าแม่เจ๊ชิบุรีมาเป็นหมอมาฮะฉันเนี่ยไม่ใช่หมอยาวหมอนี่น้องบ่าวพี่ฉันจะรอพี่น้องเอาไปรอให้มาซื้อเลยจ้ะกูบีอะไรไปวะเนี่ยเจ้าสุดเอาไปวะเอาไปวะว่าจะทุ่มหลอสีเนาะตาเลยกงกูบุกตัวกูเหมือนพี่มุกชิบุกเรื่องมาสิ่งที่ฉันกูบีก็สวยสีกูเนี่ยเนี่ยทิ้งอะไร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 อารมณ์ดีจ้าไปจนโอ้ยังไงเด็กก็มีจุดละแก่ละဒီပွဲကမင်းကိုဂုံပြူတဲ့ပွဲမဟုတ်လားကိုရှိရနေပြီးတော့စင်မော်ရောက်နေတဲ့တပါရင်ဝိုင်ရင်တွေကိုတော့လေးစားတင်ပါရဲ့နော်ဂျင်းမဆန်ရဲလို့ရှောင်နေတာလချင်းတပုတ်လောက်တူဆိုအောင်ပြိတ္တကြီးသဘောကျရမဟုတ်လားလို့လေဘင်းရင်စားလိုက်ပါအငယ်ဦးစားပေးရမှာပေါ့ကဲစားတော့လေမင်းဆိုတော့ဖြစ်ဖို့ဒေါ်ရစီကိုပါပေးလိုက်ရတယ်ပြောလေအခုလိုလုပ်လိုက်တာလေ။အောချာကိုရှင်းပြနိုင်ပြီဆိုပြီးကိုပုံမြင်ခိုက်နေရလား။အတားခုလိုလုပ်လိုက်တာအရန်ကိုမှားတယ်။ဘောကားတော့မဟုတ်ဘူး။ဒါမင်းခုလိုမျိုးသူနဲ့ရင်ဆိုင်ရလိမ့်မယ်လို့ထင်ဦးလေ။ကျွန်တော်စိတ်တယ်ဘာဖြစ်သွားမှမသိဘူးဗျာ။ไอ้แท้มาชื่อแต่ไอ้ท่าหลุดอ่ะตาก้าวเนี่ยอิจไม่หอบกูตาพี่รอตะอู้เดียวแท้ด้วยแล้วไม่หอบกูเลยอารมณ์พยายามตัดตัวไหนเนี่ยอะเราก็ตาตริท่ามาบ่ชุดนี้ยายเนี่ยเนาะเผื่อจริงจังมาลุ้นเล่นๆเผื่อยามไม่ทันลุ้นเล่นจริงเนาะอามินมุเนี่ยเล่นได้เลยThank you.
ที่ยาเลี้ยเอี่ยนเนาะมุ้ยความลำติฮ่าเจ้าเหรอยาฉันเอามุ้ยยาตัวโบจ้าเนี่ยมาแล้วฉันเอาไก่อะอามาก้าจะมาอู้เช็ดเสียอีฮ่าเช็ดเสียมุ้ยเบาเบียเช็ดเรศรามยูตาลูเรียลูเบียแล้วว่าฉันเอาไก่อะท่านสร้างนี่แหละไม่ยากเลยที่จะรู้ว่าอารมณ์กระทำจิตจะทำอะไรไม่ดีล่ะช่วยช่วยให้สมัยมันรู้ว่าโอ้อะไรไม่เสียล่ะก็ไม่ได้ไงเลยแค่กิจสัตว์อารมณ์อะไรบอกกูมาบอกกูจะน่าจิตสมัยเนี่ยเจ้าเจ้าทากันก็ไม่ยากกว่าที่รู้เช่นที่รู้ควรรู้ว่าจะน่าเจ้าได้ทากันอันนี้ปงชาจิตสมัยเนี่ยมาเลยงั้นเลยคุณแม่งาเช้าแม่กว่าไม่ได้มาจะตะลุงนี่มันไม่ได้ไม่น่ามาหนีเราไม่พอเราโกยโกยไม่รู้ย้อยอะไรเนี่ยโกยไม่ได้ไปรู้มาไม่ใช่หรอกแล้วอุตมาลุงเสด็จสมัยนั้นกี่สานี่เนี่ยโกยไม่พอไม่รู้เราอุ้ยเนี่ยแล้วอุตมาลุงสุดแค่ไหนจ้าไม่เสียมามาสู้ที่เป็นอาชีพอะไรล่ะไม่ใช่ไหนเจ้าบอกได้ก็ใช่ไหมล่ะมึงไม่ได้บ้าไม่ใช่มึงใช่เนี่ยไม่ใช่มึงใช่เนี่ยไม่ใช่มึงเฮ้ยไม่นั่งกันแล้วไม่กอดมันใช่หรือเปล่าเส้นหน้าตัวซุยเนี่ยไม่ใช่หรอกบ่าวอะซุเอบัดตัวล่ะบ่าทีแท้มาเอบัดน่ะยาเนี่ยดูเด้อะน้าอยู่ไหนเนาะตะตะเค้าเนี่ยญีเล่ด้วยเนาะซุยเนี่ยไม่ใช่หรอกบ่าวชุดดิมาเสียจนต้องจิตได้มั้ยเรื่องอะไรอะแม่บอกผมเนี่ย
ဟုတ်အချင်းတွေအားလုံးချက်ချင်းပြောင်းလဲဖို့ဆိုတာတော့မလွယ်သေးဘူးအားလုံးကကြုံနေပြီလေကောင်းဝေးထားခဲ့စဉ်းစားကြတာပေါ့တာရဲ့အားလည်းပြချင်တယ်ပါလားကဲမရတဲ့တွင်မှာဆက်မယ်ဆိုတာတောင်းလာလာပြီလားဗျာ ကိုယ်ကစားဖို့ကိုယ်တိုင်နဲ့ပြောချင်တယ်ကိုယ်ကိုယ်ဝါခုံးနေတယ်ဘာပဲဖြစ်သူစိတ်မစိုးဘူးသူမျက်နှာမချိရဘူးကျွန်တော်လေးဘာလို့ရှိနေပြလဲဟုတ်ကိုဝေးဆိုရလေအတားတွာစစ်မှန်တဲ့အဖော်ကောင်းတငယ်ချင်းကောင်းတယောက်မှလား ဒီလိုလေကျွန်တော်တော့ဝန်တော့မပြည့်စည်နေတာပေါ့ကျွန်တော်ပါဆက်လို့မသိတော့ပါဘူးဗျာကိုဗီကျွန်တော်တော့ရှိလို့လည်းမဖြစ်ဘူးလေမမေတော့ဆုံးပြီခင်ဗျာကိုဗီကျွန်တော်တော့ရှိနေတာခင်ဗျာကိုဗီကျွန်တော်တော့မှရှိနေတော့နေသားချနေပါပြီဗျာ ဘဝဆိုတာကံရည်နဲ့တတ်မှတ်တဲ့ညီမနေပါဟုတ်တာရဲ့အစ်မန်ဆုံးတဲ့အကောင်းဆုံးအခြေအနေတွေကိုပြောင်းလဲနိုင်ပါပါဘာမလုပ်ဘူးဒီကနေ့ပေါ်ကြောင့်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 ပဲဖြစ်စီတယ်တင်းဘာမှလဲမမလို့စီဘာဖြစ်လာပါလဲဘာဖြစ်လာပါလဲ အင်တာဗျူးမေးမယ်လူတွေနဲ့ပရိသတ်တွေနဲ့နေတာမှမပူချောင်းလားဘာလို့အတောက်လဲဒီနေ့စက်ထင်းလာလိုက်မှာအင်တာဗျူးဖြစ်လိုက်တာနဲ့တိလို့ကြက်တနာတွေတက်သွားမှာလားအမေခေါင်းလေးလည်းပါလားရင်းလေးလည်းပူပါလားထားပါထားပါအခုချင်းလည်းပါလားထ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 ားနိုင်လို့လဲမမလို့စီခဏနေရောတိလို့လူတွေအများကြီးကြားတာနေအတောက်ဘယ်လိုလုပ်ခေါ်ထုတ်မှာလဲလူတွေနဲ့ပရိသတ်တွေကလည်းအပေါ်တက်လာတာကောင်တာနားတော့ကြောက်နေပြီဒီလိုထွက်ပ
ောက်အားဟိုခဏတော့တိခံလိုက်ပါနော်ဝမရိုစီအရင်မှာပဲအနာယူတော့နော်အေးရောက်ပါလားဘာလို့ပြဿနာဟာချောင်းဟာချောင်းဟာချောင်းအတားရှိကိုလာပြီးတော့တရင်မိတယ်လို့သိရတယ်ခင်ဗျာအဲ့အတားရဲ့ရေထဲကခန်းစားချက်ကိုကျွန်တော်ချောင်းပြောပြပါမယ်အော်အတားလေဟိုအဆုပ်အေးနေပြီးတော့ဆရာဝန်ကအနားယူခိုင်းလာပါတယ်အင်တာနက်ရှိနေတဲ့နေရာတွေပါလို့ရှိနေတယ်ခင်ဗျာနော်ဟုတ်ပါတယ်ဟုတ်ချလူလူကဒီထီတော်လာပြီးလူနာတရင်မိတာကိုကျေးဇူးတင်စကားတော့ပြောနိုင်ရမှာပေါ့ဖုံးကွယ်ထားတာကိုထည့်လိုက်ပါခုခုတော့ပြန်ပြောအောင်လေအစူတော်ကြီးရဲ့အတန်ကအခုမှပြတ်တာလားငကိုတွေကတုံးစားလို့မရတဲ့အတန်လားဆိုတော့အောက်လုံးရှင်းမှပြောလိုက်လေအတားအောချပြောတဲ့စကားအတွက်ခြေပတဲ့စကားတခွန်းအဖြစ်ပြန်ဖြေပေးပါလားမင်းအတန်ပြချင်တယ်ဘလို့ဆင်းဆိုပြီးတော့နာမည်ကြီးခဲ့တာနောက်ကိုရအတန်ရှင်ရှိတယ်
这弄没办法了，这弄困了吧？大哥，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 大
ตาเมียอแตนเปลี่ยนกางเลยพี่กว่าอะเมียก็เปลี่ยนติล่ะหึเมียจนโหดเลยจนโหดเลยจนโหดเปลี่ยนกางเลยพอจนเอ้ยแม่เนี่ยเราบ่คงเนาะเออพี่จนโหดเปลี่ยนกางเลยพอเนาะเออจนไอ้แม่เนี่ยเราบ่บ่าวเนาะบ่บ่าวเว้ยจนโหดเปลี่ยนกางเลยพี่จนกูไม่ตะนะชิ้นสู่เลยอ่ะเนาะเอ้ยเว้ยเออแม่จนโหดเปลี่ยนกางเลยตะนะชิ้นสู่เลยอ่ะเนาะเมียเนี่ย ตัวกูไม่ได้ชิ้นสู่เลยอ่ะเนาะเมย์ดีอ่ะอืมใส่กันก่อนเลยอ่ะฉันเลยวันดาบไปตัวก็เยอะๆเลยเลยช็อตอันเลยอ่ะเลยก็เอามีหมู่อ่ะเลยยะหนีไปสู่อาจารย์เสียก่อนให้ได้ อะไรแม่ลงยอกับพี่แม่เฉยเนี่ยดูดิเลือดตัวไปชื่อช่างก้าวซ้าบุรุษไปชื่อเลยดูดิอืมมาแล้วดูรำเข้าบ่าวตีจานี่อ่ะบ้าดีบ้าอะกูจ้าตะชิ้นเปียสนายมีเลยกูซีรีส์ติดช่องกูเล่าออกมาดีบ้ามาเข้าเนี่ยมาชื่อบ่าแล้วมาเลยอ๋อมาดีแล้วมาดิอาจารย์เสียไปตรงนั้นตะดินนี่แล้วป่าเลยดีล่ะเอออ๋อพี่เหรอนี่อ๋อชาจ้องนี่แล้วป่าแล้วมาแม่ให้กาวนี้ด่าหรอเออเดี๋ยวมาอีกบ่าจิ อ๋อมาเอ๊ะกาวเนี่ยกาวเนี่ยไอ้ดิกาวไอ้โลเย็บมามั่นมาฮึกูเนี่ยจะกูเปลี่ยนที่เลยลูกขอเลยอ่ะดีใจส่วนนี้อัตตาสิวเลยอินเตอร์วิวนี่ลาไหนเนี่ยมาใหม่อืมอ๋อกูชั่วโมงนี่แหละลักษณะหนูอยากไปน้องมายาวอีบ่อะไรมะล่ะกูไอ้ดิเคสเอาเลยมามะล่ะเนี่ยอธิษฐานไม่ได้ชื่อเลยตะล่ะอ๋อกูไป โอ้จะเฉลี่ยจิตสุบีโฮไปเลยเปลี่ยนไปบ่าล่ะอมรณะนี่อธิษฐานไม่ได้ครับเฮ้ยครับกูไปแล้วเนาะตะเงินจิ้นด้วยเลยยังโหกูมีเบิกกันจิตสุหมายเต็มเลยเป็นมันตัวไปแกมล่ะเปล่าๆกูอัตตั่วกูอมรณะอนี่เนี่ยกูบลูอซีซั่นนี้ดิตรีโตทาเลยหมอกจะฉะละซินซ่าละเหรอเลยอมายอมายเนี่ยมาใหม่ ปัจจุบันเราอาจจะเอาอินดับเบิลเลอร์ไปยังไม่ได้โอเคอากูมาแล้วอาจจะเอาไปมาอย่างไรเพราะช่วงนั้นไม่เป็นไรอืมอืมอืมโอ้ที่ฉันรีบกูเสกไม่ทราบที่จะเอาเมียกูไม่ใช่บริลล์กูไม่กล้าเอาเนี่ยกล้าเนี่ยอะไรเอ๊ะคุณมาดีทำไมกล้ามาเลยอาจจะด้วยสิจะตัวนี้ไล่ตาตัวนี้ไล่ดีเดียวจะมาไม่ได้ด้วยเอาเนาะยันนี่เป็นเนี่ยเปล่าไม่เลยไม่เข้าบ้า เลิกอาซาล่ะบ้าอาจารย์ศึกษาไปแล้วอะเราไม่เอาชื่อเตียวเอาไหมเลิกอาซาเราเลยจะยังไปอยู่เนาะไม่เหมือนกันดิเดี๋ยวนะแต่ฉันจะรอเรื่องนี้อ่ะอาจารย์กูรันยิ้มสู้แกเลยดีอะไอ้แต่ฉันเดียวอาจารย์กูรันขันซ้ำมือเลยเว้ยเอาเขาจะเกิดอะไรกูรันขันซ้ำใจดีอยู่พี่เด็ดเด็ดตัวเดียวเนี่ยป้องเสื้อเพื่อนสิบีมาฉันเอากูรันยิ้มสู้ท่าละบ้าแล้วสิเอาเงี้ยมือกู ดีเอาเมียมู่เป็นเช่นที่ทิ้งด้านในเมลูเช่นเลยเนี่ยเด็กคู่มาเราเมียเนี่ยเป็นถุงมันไม่ยัดดีในมาวฉันว่าเราฉันว่าอนุปัญญาอู้น่าส่งทอดแต่ที่พิจารณาคนยาบุไปฉันว่าไม่เอาเล่นมาเลยครับเนี่ยโอ้ยเชื่อใจผมดีไปในรถตัวเมื่อสี่สิบเอ็ดปีก่อนเนาะฉันว่าฉันว่าอนุปัญญาอู้ยังแต่โมทายไปแต่แต่สองพันบาทไม่ใช่เงินเท่าไหร่โอ้ยมาเอากูจะเข้าบ่เนาะช่วยเช็ดอ่ะตั้งยาตายอยู่ที่มาเลย
အဲ့ဒီပေါ်လည်းပဲကြားပြီးပါဟုတ်ပါတယ်အခုအတားနည်းနည်းလောရတာအဆဆရအဆင်ပြေပါတယ်ဟုတ်ကဲ့အတားမင်းတို့သင်းတစ်ခုရေးပေးခဲ့တယ်ငါလည်းငါဆန္ဒတွေအောင်မြင်ဖို့စူးစမ်းရအောင်ပဲလေပါမင်းလည်းဆက်စူးစမ်းပါဘာပဲဖြစ်ဖြစ်ကလေးရာရမင်းကိုပဲမျက်နှာသာပေးခဲ့တာပဲငါတခါကပြောခဲ့ဘူးသူလိုပေါ့ဖြစ်ရှင်သားတွေအတွက်အခွင့်အရေးရလာတဲ့အခါမှာဘလို့တိုင်ဆုပ်ကန်ထားလိုက်ပါအတာအနုပညာရည်သွေးပြေဝပါစေညီလေးမင်းရဲ့ကိုပေးတဲ့မမလည်းအကိစ္စကိုခေါင်းနဲ့ရမ်းနောက်နေတဲ့ရင်ဒီလည်းပူတယ်။ပူဆိုးတာကိုပေး။ဘေးထွက်သွားမှမသိတာကိုကဆိုးတာကဲ။ဘာလဲစိတ်ကူပေါ့ပြီးထွက်သွားတာလေ။အမရာတို့ကိုပေးကိုမိသားသူမျိုးဖြစ်သွားတာမသိဘူးမမ။ဖြစ်နိုင်တယ်။အကိစ္စဖြစ်နိုင်တယ်။သူဒီကိစ္စကိုကောက်သွားတာပဲဖြစ်ရမယ်။ဒါပေမဲ့မလာရဲ့ဒီလောက်မားတော့မှာကွယ်ထူးထူးဆန်းဆန်းပြဿနာတွေဖြစ်ပြဿနာပေါင်းစုံတွေဒီလောက်ထိများတာပြရလေကန့်နေတာ तू ဒီလောက်တော့နားလည်ပေးရမှာပေါ့အခုလုံးမဲ့ပွဲရလေ तू ရှိနေမှာဖြစ်မှာเนาะအတာတခုခုဒုက္ခရောက်ပါပြီတဲ့ तू မကယ်ရအောင်လားတော့ तू ဘာလို့ထွက်သွားတာလဲလို့ကဲမဟုတ်တော့ပါဦးဒါရဲ့ကိုပြီမှလည်းအကြောင်းကိစ္စတခုခုရှိလို့ဖြစ်မှာပါမဟုတ်ဘူးမေကျွန်တော်တည်နေတယ်ကျွန်တော်တည်ကိုတည်နေတယ်ဗျာကိုပြီဘာကြောင့်ထွက်သွားလဲဆိုတော့ကျွန်တော်တည်နေတယ်တည်နေလို့လဲကျွန်တော်မပြောနိုင်တာပေါ့ဗျာကဲပါဒါရဲ့ဟိုအတာနဲ့ကိုပြီနဲ့ကနှစ်ခုတစ်စိတ်တယ်မလားတခါတလေကြာတော့လေအနေနီးလို့ရင်အမြင်လွဲတတ်တယ်တဲ့ကိုဖေးပြန်လာမှာပါအတားကိုခွဲသွားမှာမဟုတ်ပါဘူးအတားကိုတွေ့နိုင်တဲ့တနေရာမှာကိုဖေးရှိနေမယ်လို့တော့အမှားထင်တယ်ကျွန်တော်သိပြီဗျကိုဖေးဘယ်မှာရှိနေမယ်ဆိုတော့ကျွန်တော်တွေးမိပြီဗျဘယ်လေလာလေလွားလိုက်တာไม่ปลาแล้วล่ะกูบอกดิว่าบาไทลงน่ะง้านี่มาอลุชิเด้ไม่อ่ะน่ะลงไม่ใช่ไม่กิษาไม่ใช่เปลี่ยนหรอกกูเองมาแล้วจนไม่เปลี่ยนอูยอ่ะแม่เปลี่ยนๆเปลี่ยนๆก็ค้าลงตาตูยังวันแน่เลยนี่ตูน้าเลยไปแล้วจนน้าเลยอ่ะกูเองก็จนน้าไม่เลยนะจนยังขันซาเนี่ยอ่ะတော်ပြီငါတော့ဘောတကောရှောက်လိုက်တာ။โอ้ငါကတောက်တယ်လဲလဲနေပြသည်။ကိုမင်းကျွန်တော်တောက်ထားပြီဘာလို့ထွက်သွားတာလဲ။ဟာမင်းကတောက်တယ်မပေါ့ဘူး။မင်းကနိုင်ငံကျော်ပဲမိမိလက်မှာဝိုင်းဝိုင်းကိုလဲနေတာပဲ။တောက်တဲ့ကငါ။တောက်ပြန်ငါ။အစတော့တားဆိုတာ။ကိုမင်းလည်းလက်ဆိုင်နေလေ။ကျွန်တော်အယံဝမ်းနေတယ်ဗျာ။အခုတော့မျိုးကိုမင်းကိုအားကိုးနေတဲ့အချိန်မှာကိုမင်းကျွန်တော်နားထွက်သွားတာ။ကျွန်တော်အယံဝမ်းနေတယ်ဗျာ။မဟုတ်သေးဘူးအသာ။မင်းကကိုပိုင်အရေးရှိရှိအဲ့ဒီကိုပိုင်အရေးချင်းကိုတောက်ပြောင်လာအောင်မင်းစူးစမ်းရမှာမင်းဘယ်သူအကူအညီမှရယူစရာမလိုတော့ဘူး
ลูกสุนัขก็มัดถ้าคุณยิ้มสุดละคาเวียอันนี้อะไรเนี่ยมันลานายอันนี้ยาอะไรคุณยิ้มเล็กสุดเล็กแก่พี่เอาไม่โจ้ซ่ามาไม่ลานไม่ชอบไม่อันไหนก็ไม่ลานบ่ออกมาเอาไปเลยไม่ต้องบอกแล้วก็มีจนเอาเอามีบุจนเอาบาดจนเอาไปโจ้ซ่าเราไหมเป็นอะไรยาวแค่นี้มาจนเอาบัวใส่ไปในคุกเป็ดแทงกันดูแค่ซ่ายอะไรเปล่า ไปเดี๋ยวจิ๋วยังจะจิ๋วเต็มมาเลยเดี๋ยวกูจะนอนเอาเท้าตัวเชี่ยจะพ่อมือสูงเกินมาสักการณ์นี้เราพอไปยังไงกูจะนอนเอาเท้าสูงมาตัวเชี่ยจะนอนให้เสียโซกูตั้งเงี้ยจีพี่ว่าอัตตาสูงเลยอัตสูงเราบัวจะวัดตั้งใส่บุญความดีเกล้ากูไม่รู้ว่าอีสับปีเกล้า กูไม่เอาจีโน่ยันตรียาเลยอะเอากูไปอะจีโน่นามามิชิโร่เอามีมูลีเลยมาที่เอาเรือท่าไปอยู่ทั่วตัวเลยประเดี๋ยวจีเล่ที่เดชเชนเลี้ยวน่าท้องยิ่งกูไปเจอลาบุวานมิสตังบูจ้าบ้าบี้า Touch my heart, touch my heart. Mama, me love not it to do me. But my heart, but my heart. Me heart never want you. Say my name, she love me tonight. Touch my heart, touch my heart. Do we know nothing to do me? But my heart, but my heart. Then how never want you. Say goodbye. Touch my heart, touch my heart. Do we know nothing to do me? But my heart, but my heart. Tonight.